ଶୁନ ନ, ବହୁତ ଦିନ ପରେ ହେଲା ଆମେ ଟିକେ କେନେ ନି ଗଲା ବୁଲି ବୁଲା। ଯିମା କେନେ ବୁଲି ବୁଲା ଟିକେ। ମକେ ବି ମନ ମନ ଲାଗୁଛେ, ଭେରକ ଠିକି ଚାଲ। ଭେରକ ଯିମା କେଁ? ହଁ। ଚାଲ, ମୁଇଁ ବି ଖୁବ୍ ଦିନ ନି ଗଲା କେନେ ବୁଲି ବୁଲା। ବୁଲିବା ଗଲେ ଭଲ ଲାଗତା। ଚାଲ, ଚାଲ ନିକେ। ଚାଲ, ପାକେଟ୍ ତ ଅଛି। ନାଇଁ, ନାଇଁ, ଝୁମେ ଚାଲ, ଏନେ ବୋଲେ ହେବା ନା। ଚାଲ, ଚାଲ, ବେଶୀ ଦୂର ନି ନେ। ଆର୍ କେତେ ଦୂର ଅଛି ଗୋ, ଗୋଡ଼ ଦୁଖଲା ନା ମୋର୍। ବେଶୀ ଦୂର ନି ନା, ପାଖେ ନାଇଁ, ପାଖେ ତ ଅଛି ନା। ଯିମା ନା। ହେ ତ ପହଞ୍ଚି ଗଲା, କୋଚ ଦେଖ, ପାଖେ ତ ଅଛି ନା, ଏତେ ଛେଟ୍ ଖେଲେ ହେବା ନା, କେତେ ଅଛି। ତମେ ହେନ୍ତା ରଖି ନା, ବୟସ ମୁଇଁ ତୋଲବି ନା, ତମେ ଚଉରି କେଁ କରବ ତାନି? ତ ଇନା ବସ। ଖୁବ୍ ଦିନ ଗଛ ନି ଚଲା ରେ ବୁଆ, ଭଲ୍ ଗଛ ଅଛି। ଭଲ୍ ହେଲା ବୁଆ, ଆଉ ଗୋଟେ ରଖେ କଲ୍ ଟିକେ କରସି ତା। ହ୍ୟାଲୋ। ହଁ, ଆଇସ୍‌ଛ କେନ୍ତା ହେଟା କହ, କେତେବେଲ୍ ହେଲା ଜଗିଛେଁ। ଆସିଲା ହୋ। ହଁ, ତାନ୍ ଯଉଛେଁ। କିବା ଚକରି ଭିଲା ଗୋଟେ ଦିଶରାନି ନା। ଗଛରେ ଭିଲା ନା, ସୁବେ ସୁବେ ମାଇଜି ମୁଁ ଧରି ଆନଲା ବାଟି। ଭିଲା କିଛି ବାଲା ଗୋଟେ ଭିଲା ଦିଶାନି। ଜଷ୍ଟ ବା ସୁବେ ସୁବେ ଘାଟି ନିଏ। ଇ ମାଇଜି କେ ତୁମେ ପାଖେ ବସିଥ ବୋଇଲେ ସେ ମାଇଜି କେନେ ଗଲା ରେ? ଯେ ସେନ୍ତା ଡର ଡୁଆର କେନେ କେନେ ପଲଉଛି ଯିବ। ଏକଲା ଯିବ, ଯିବ, ଯିବ ସାଙ୍ଗେ। କେନେ ଗଲେ ଏତ୍କି ବେଲ୍ ଜଗେଇ ଦେଲେ ହେବା ନି କେନି ଆର୍ ଗୋଟେ ମନେ ହେଲେ। ଇହାଦେ ମନେ ହେଲେ ନା। ମିସ୍ କରିଥିଲି। ମୁଇଁ ବି କରୁଥିଲି ନା। ଉଠ। ସାରେ, ହେ ମାଝି ଏବା ଗଲା କାଁ ସାଙ୍ଗେ ଚଲୁଛେ। ଇ ମାଝି କେ ନି ଛାନ, ହେଟା ତମେ ଭିଲା ଖିଚି ମାଲା ରେ। ଆରେ, ଏ କାଁ ସାଙ୍ଗେ ଚଲୁଛେ ରେ? ଏ କାଁ ସାଙ୍ଗେ ଚଲୁଛେ, କହିଲେ ଟିକେ। ଏ କି ନା? वो तो अच्छा हुआ कि आप बीच में आ गए। ଆରେ ମାଝି, ତୁଇ କହେବୁ କି ମୁଇଁ ତାର୍ ମୁହଁ ନୁ ନିକଲାବି? ଏ କେ ନିସେ? କେ ନିସେ, କେ? ତୁଇ ହେଲୋ କି ନାଇଁ? ତା ସଙ୍ଗେ ଯେ ତୁଇ ଏଟା ମୋର୍ ହିରୋ ନାଇଁ। ତୋର ହିରୋ ନାଇଁ, ମୁଇଁ ତ ତାର୍ ଘେତା, ତୋର ହିରୋ କେନ୍ତା ହେଲା ରେ? ହାଁ? ତୁଇ କହୁଛୁ ତୋର ହିରୋ ହେ କେଁ? ଏଟା କେନ୍ ଜିନିଷ ଲାଗୁଛି ତୁଇ? ତୋକେ ମାର୍ ଦରକାର ଲାଗୁଛି। କେନ୍ ଲାଗୁଛି? ହାଁ? ତୋର ଘେତା ଅଛେ ବୋଇଲେ ତମେ କହେବାର୍ ନି। ଇ ମାଝି ଲାସ ନି ନା, ଇ ମାଝି ଏନ୍ତି ଆନା, ମୁଇଁ ଜାନଥି ତା ସୁ। ଇଟା? ଇଟା ମାର୍ ଦରକାର ବୋଲଛେ। ହଁ। ତ ଏତ୍କି ଜୋର ସେ ନି ନା, ହାଁ? ଏତ୍କି ନି ନା? କେନ୍ଟା ଭୁଲ୍ ନି କରେ, ଭୁଲ୍ ତ କରୁ ନା ଏବେ। ହାଁ? ଆଜି କରି କରି କେବେ ନି କରେ। ଇଟା କେ ଏନ୍ତି ଛାଡ଼ି ଦେଲି ହେ। ଇଟା କାଁ କରବା ପଡ଼ବା? ଏଠାନେ ଆଜି ତୋର ମୋର୍ ରିସ୍ତା ଖତମ୍ ପୁରା। ତୁଇ ଏଠାନେ ମୁଇଁ ତୋର ଘେତା ନିସି, ତୁଇ ମୋର୍ ମାଇଝି ନିସି, ତୁଇ ଯା ରେ ହେନେ। ମୁଇଁ ତୋର ସାଙ୍ଗେ ନିସି ନା। ତୁଇ ଯା ରେ ହେନେ, ମୁଇଁ ତୋର ସାଙ୍ଗେ ଥିବାର ମନ୍ ନି ମୋର୍ ଆରୁ। ତୋର ଘେତା ଥି କଣ ମତେ ନି କହେବାର୍। ଏ ବନା ଦାଦା ନି କେନେ ରାନୀ। କାକେ ପି ନି। ଏ ଯେନ୍ ଦେଖ ରେ ବୁଆ, ନି ଦେଖ ଦୁଇଟା ଘେତା। ଇଟା ହେଲାନି, କିଟା ହେଲାନି, ତମ ଘରେ ତମେ ଖୁସ୍ ରହେବ।